ပါရင်ကဝိစင်ရဲ့ဆင်ရွှေရဲ့နာကြောင့်ရလေးပေါ့เนาะရိုက်ကူနေရပါရှင်ဟုတ်အမ်မိတ်ကပ်ဆိုရင်ကကြတော့ဧပြီတူတာလင်းပါရှင်ဟုတ်အဝိအစားကမဆန်နီလင်းဟုတ်မဆန်နီလင်းရဲ့အဝိအစားပါရှင်ဟုတ်ကျွန်ရဲ့ကနေဖီလင်းနဲ့ရုပ်ရှင်ရဲ့ကနေဖီလင်းတော့တတ်တတ်ကြီးပါဘာလို့လဲဆိုတော့ ကျောင်းညာကြတော့နည်းနည်းပို့ပေါ့ပါလေလို့ခံစားရတယ်ပြီးတော့ဟက်ဖန်ဖြစ်တယ်လို့ပို့ပြီးခံစားရတယ်ဟုတ်ဒီဇိုင်းလေးအခုလက်ရှိဝတ်ထားတာလေးကကြတော့ကြာဘူးပုံစံလေးပေါ့နော်ဒါတဲတင်းလေးရိုက်ရတဲ့မှာအကြိုက်ဆုံးဟာလေးပါပထမဆုံးကကြတော့နီလာရဲ့ဗဒမြားရဲ့နှစ်ခုရောပြီးတော့လောက်ထားတဲ့ကြောင်းမြေရနာလေဆွဲလေးဝမ်းဆက်ခဲ့ပါဟုတ်ဆက်တက်ရခဲ့ပါဟုတ်တယ်ရှင်နှစ်တိုင်းပဲသ
ชุยโรอดิกาทาสุดาชุยเวเนาะย้อนละคันนี่เราเวบาเรมานายเปียวลุชินเนาะอะลุซอเตยอ่ะสุวาละวางาบาเรลุซออตองนี่เวนะครับนามเวว่าชุมเยดีซอชุยโรยันตัมมุทาบาเรมานายเปียวบาลุเลยซอชุยซออิมตันตัมมุชิเยยะกูวิชินาเวผิดๆสุจินาเวผิดๆอตองลุเปลี่ยนทุบยางนาผิดบรอมมาไม่ชุ่งเนี่ยอย่างนี้ปะชุยก็อิมตันไม่ตันอันตัมมุชิเยยะตะคูเปียวเลยยะบา อันนี้มีสิ่งล่าสุดที่เรารู้เกี่ยวกับยาบาร์เต้มีเนี่ยอามาดีปนน้อเต้มีตาสูบกับมีเนี่ยอามาดีอาจารย์เต้หัวเงี้ยเงี้ยเรียกมวยนี่ได้ช่วยลีมีอะไรสั่งไปเต้อะไรตัวเชียช่วยเว้ยมีดาวมีจันทร์มาว่ามันไปมันดาวสูติดตีเว้ยพี่จีจีเว้ยพี่จีจีอย่างนั้นกูก้าวหน้าปนน้อแต่ไม่ติดตีลีการิสาไปเต้ลุงมีสูบกันอ่ะคุ้มใจดีบ้างครับ ก็ช่วยดูเชียร์ช่วยแท้ลูกเซิงผู้ดาวใหม่แต่มูจิเราผู้ดาวเราเนาะอยากจ้าสุดเราแต่มีจ้าสุดเราช่วยดาวเราตัวเราตัวเราเราไม่ยังไงแต่ไม่ใช่เราอยากจ้าลีสุดเราดีใจไหมบ้ามาบุยเราผู้ใจเต้ครับแต่มีพี่มามาพี่และพี่จะมาทำไมไม่เช่นข้าคุณเต้ลูกเชนเราแต่มีพี่ผู้จูซาไปแต่มีเซรั่มเอาเนี่ยหนึ่งนายจ้าแต่มียังวันเนี่ยไปทำไมผู้เนี่ยมาเลยเซรั่มเอาจริงเลยทว่าบีสุดเราเอาเนี่ยดูเลยคงเรียกจูเลชิมาเอาเนี่ยดูเลยคงเรีย
จ้าวซาบ่คุยเรียนอันยาอีสิเดบ่าซอลูกรันจ้าวซาจินเซชิบ่เวเยเจียจ้าวซาจินเซชิโลชินฉะละฉะเสร็จพี่มาซอพี่มาพี่รู้ซอแล้วบ่มาลงลงไม่ย่าหรอกซอดิกาจ้าวซาจินเซชิโลชินฉะละฉะเสร็จพี่มาซอพี่มาพี่รู้ซอแล้วบ่พี่เนี่ยดิกามีบ่าโลจุยปุ่นนายบ่เยเจกูมีบ่ากูโลจุยบ่าเตยอ่ะดาบ่เปล่าจังมาครับบ่ตีเตบ่าเวเปียวมาบ่ว่าซออะฉินนี้อ่ะบ่มาบ่ตีเตรอเตแทคักเกซีไว้ตรงนั้นฉินนี่ฉิมาแล้วเตยอ่ะ
ဆိုတော့တဲလူလည်းတကယ်အတိအကျမသိရသေးပါဟုတ်ဝမ်းသာပါရဲ့ဟိုတတိတရဆယ်ရက်မအောင်တဲ့လူကိုတတိယပြည့်ရဲ့အတွက်တကယ်ဝမ်းသာပါဘာလို့လဲဆိုတော့ဒါဒီတဲကို remind လုပ်ပေးနေတာကဆယ်ရက်ပြန်ဖြေခြင်းနဲ့စိတ်ကိုပေါ်အောင်လုပ်ပေးနေလို့ခံစားအခုတဲတန်22နှစ်ဆိုတော့ပြန်ဖြေဖို့အချိန်မီလောက်တည်းရလို့လည်းထင်ပါတယ်စာကြက်နိုင်တဲ့အုံနောက်ရှိတည်းရလို့လည်းတဲထင်ပါတယ်ဘာလို့တဲခုလက်ရှိအောင်မစညွန့်နေဖတ်နိုင်တည်းရကြက်နိုင်တည်းရဆိုတော့လေသူတို့ remind လုပ်ပေးရလို့ခံစားရတော့ဝမ်းသာပါရဲ့အမြင်နှစ်တိုင်း remind လုပ်ပေးပါလို့တဲကိုဒီဆယ်ရက်ကြာနဲ့ပတ်သက်ပြီးတဲပြန်ဖြေဖို့အတွက်အားတခုရအောင်ဟုတ်အဲ့ဒါနဲ့ပတ်သက်ပြီးတော့ဘလို့ပြောရမလဲတဲဆယ်ရမအောင်တဲ့အကြောင်းရင်းကတခုပဲရှိရဲတခုပမာအအောင်စားလို့တခုကိုလေ့ဟင်းသွားတာပါအဲ့တော့အကယ်၍တဲတဲ့အနုပညာလုံးမလို့ဆိုတော့တဲဆယ်ရအောင်မှာတေးကြပါဆိုတော့တဲငငယ်လေးကအကြောင်းမှာစာရမ်းတော်ပါတယ်1 2 3ပဲမြင်နေပါတယ်ဒါပေမဲ့တဲအနုပညာစားလို့တဲ့အချိန်ကစားပြီးတော့တဲကဟိုးနောက်ဆုံးကိုရောက်သွားတယ်အစင်ဟာဆိုတော့အဲ့ခရတဲတီးလိုက်ပစယ်ရအောင်မှာလုံးဝမဖြစ်နိုင်တော့အာယုံတစ်ခုစိုက်ဖို့ဆိုတော့မရောမဖြစ်နိုင်တော့တခုပဲလုံးနိုင်မှာတခုပဲအာယုံစိုက်နိုင်မှာအဲ့တခုကအောင်မြင်မှာဆိုတော့လေဆိုတော့ဘာပြောအခုတဲအာယုံစိုက်လိုက်တဲ့အလုပ်တစ်ခုကတဲရဲ့မိသားစုကိုရှာကြည့်ဖို့အတွက်ဖြစ်သွားတယ်အဲ့အတွက်တဲအယောင်ဝမ်းသာတယ်ဆယ်ရမအောင်ဒီတိုင်အောင်လဲတဲကိုတဲအယံဂုံယူရယ်ဂုံပြုတ်ရယ်ကိုယ့်ကိုအမြဲချီကျူးရယ်ငါဒီငါမိဘမှာလှုပ်ကြွေးနိုင်တာပဲဆိုတော့စိတ်ကလေးတစ်ခုတော့ဒါဂုံစရာတစ်ခုပါအဝိစေအခုကစားပြီးတော့စိုင်ခွဲတွေပေါင်းမြောက်များစွာပေါ့နော်ဖွင့်နိုင်ပါစေလို့ဆုတောင်းပေးပါရယ်ဒီတက်ကလည်းပူပူပြီးတော့အောင်မြင်ပါစေရွှေလည်းအများကြီးရောင်းရပါစေကြောက်မြင်ရင်လည်းအများကြီးရောင်းရပါစေလို့တရားစုံမကောင်းတောင်းပေးပါရယ်ရှင်အားလုံးကျေးဇူးတင်ပါတယ်ကျေးဇူးပါ